नमस्कार दर्शक बंधु की टीवी आपण मानक स्वागत जनाऊँगी। चलतु आम कार्यक्रमटी को आरंभ करवा। आम गहन अच्छा पंडित रामचरण जेना। चलत सर स्टार्ट करवा कार्यक्रम। नमस्कार पंडित महोदय। नमस्कार नमस्कार दर्शक बंधु आम कार्यक्रमटी को एवं आरंभ करदेलु। आपण मानकर जदि किसी प्रश्न अच्छी आपण आमर टोल फ्री नंबर डायल करें। नंबर है 000000000 एति नंबर आप फोन लगे आमर पंडित महोदय आपणकर विचार करेंगे। आपण ग्रह नक्षत्र गणना करके विचार करेंगे। अच्छा पंडित महोदय कहले आपण पंडित तो बहुत ओडिशा अच्छा आपण पूरा नंबर 1 केमिति कौन हो गले से विषय कहले। देख लोक मानक परफेक्ट कथा कहबार अच्छी जो कही दौरान एटा हम सेटा हम सेटा हम से लोक परफेक्ट कथा कहबार अच्छी जीवन में जोटा घटुची सेटा जदि तुम परफेक्ट कह लोक तो भल पाइबे ही पाइबे। गोटे कॉल आसीगला एबे कॉल टी को नबा गोटे। हाँ हेलो। हाँ हेलो आ की कहछ। हाँ हाँ मु कहूँ मु। अरे मु किए मु तुम ना अच्छी ना तुम ना मु अरे तुम ना क्यों नाटा कौन। गोपाल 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 पाढ़ी। कौठे कहछ गाँव रू कहूँ। अरे तुम सहर कथा पचार कि गाँ कथा पचार तुम गाँव ना कौन कौ जगार कहछ कौ जिलार कहछ। मु मालकानगिरी कहूँ। कौनटा करछ सेठी कौनटा करियार थिले काई फोन करथांती। किछि करन बोली फोन करछ। ओहो हो किछि तो होउनी। अरे प्रॉब्लम टा को प्रॉब्लम आ कौन किछि तो होउनी। किछि होउनी आ कोन जंदा पिंपड़ी कर होची तमर किछि होउनी। तमर कोनटा होउनी बोली तो कहयो ना किछि तो होउनी कहले मु केंति बुझी। मो भाग्य रे किछि होउनी जा करूची किछि होउनी। सुन गोटे ब्लेड नहीं आसीबो तुम हाथ जो रेखा अछि काट दबो तापर घा आइ जीवो चूना फुना देई ताको सुखे दबो से रेखाटा बंद होई नुआ रेखा आउडा लाइन रे गले भाग्यटा चेंज हो जीवो आ कोन। ସେଇଟା ଆଜ୍ଞା ମୁଁ କରିସାରିଛି। ମୋଟା ସାଙ୍ଗଟା କହିଲା ଆଉ ତୁ ଗୋଟେ କାମ କରେ ଆଉ ଦି ଚାରିଟା ରେଖା ବ୍ଲେଡରେ ମାରିକି କରିଦେ ତୋ ଭାଗ୍ୟ ବଦଳି ଯିବ। କରିଥିଲି ଘା ହେଇଗଲା ଘା ଶୁଖିଗଲା ହେଲେ ହଉନି କିଛି ହଉନି। ଆଚ୍ଛା ତମ ଗାଁରେ କେନାଲ ପୋଖରୀ କଣ ଅଛି। ହଁ ହଁ କେନାଲ ଅଛି କେନାଲ। ସେ କେନାଲରେ 8-10 ଥର ବୁଡ଼ ମାର ବୁଡ଼ କାଳେ ତମ ଭାଗ୍ୟଟା ବଦଳି ଯାଇପାରେ। ଲୁଗା ପିନ୍ଧି ବୁଡ଼ିବି ନା ଖାଲି ବୁଡ଼ିବି। ସେଇଟା ଅପସନାଲ ଦେଇଦେଲି ଲୁଗା ପିନ୍ଧି ପ୍ୟାଣ୍ଟ ପିନ୍ଧି ବୁଡ଼ିଲେ ଚଳିବ କିଛି ନ ପିନ୍ଧି ବୁଡ଼ିଲେ ବି ଚଳିବ। ସନ୍ଧ୍ୟା ବେଳେ ବୁଡ଼ିବି ନା ସକାଳେ। ନାଇଁ ସକାଳେ ନୁହଁ କି ସନ୍ଧ୍ୟାବେଳେ ନୁହଁ ଓନ୍ଲି ଖରା ବେଳେ ଉଦୁଦିଆ ଖରା ହଉଥିବ ସେ ଖରା ବେଳେ ବୁଡ଼ିବ ସେଇଥିରେ ହବ। ଆଉ ଶୁଣ କଞ୍ଚା ଲଙ୍କା ଲେମ୍ବୁ ଗୁନ୍ଥିକିରି ଆଗେ ବେକରେ ପକେଇବ ଗାଁ ମୁଣ୍ଡ ସାରା ପୁରା ଖରା ବେଳଟା ବୁଲିବ ତାପରେ ଯାଇ ବୁଡ଼ ମାରିବ। ଏଟା କୋଉ ବାରେ ବୁଡ଼ିବି। ସୋମବାର ହେଲେ ଚଳିବ ମଙ୍ଗଳବାର ହେଲେ ଚଳିବ ବୁଧବାର ହେଲେ ଚଳିବ ଗୁରୁବାର ହେଲେ ବି ଚଳିବ ଶୁକ୍ର ଶନି ରବିବାର ହେଲେ ବି ଚଳିବ। ହଉ ଆଜ୍ଞା ନମସ୍କାର। ପଣ୍ଡିତ ସାରେ ଆପଣ ସମସ୍ତଙ୍କ ଜାତକ ଜ୍ୟୋତିଷ ଶାସ୍ତ୍ର ସବୁ ଦେଖୁଛନ୍ତି। ଆଜିକାଲି ଆମର ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରିରେ ବି ଦେଖିଲେଣି। ଆଉ ମୁଁ ଏବେ ଶୁଣୁଛି କି ଆପଣ ବଲିଉଡ଼ ମାନେ ବି ଆପଣଙ୍କର ତାଙ୍କ ବିଷୟରେ ଆପଣ ଦେଖୁଛନ୍ତି ତାଙ୍କ ଜାତକ ପତ୍ର। ହଁ ମତେ ବଲିଉଡ ସଲମାନ ଖାନ ଶାହରୁଖ ଖାନ ସମସ୍ତେ ନ ପଚାରେ କିଛି କରିବେନି। ଏବେ ବା ଏଇ 2 ଦିନ ତଳେ ଶାହରୁଖ ଖାନ ମତେ ଗୋଟେ ତାଙ୍କ ବିଷୟରେ ଦେଖେଇଥିଲା ମୁଁ ତାଙ୍କୁ ଗୋଟେ ଦେଲି ସେ ଡେଉଁରିଆ କରି ପିନ୍ଧିଛନ୍ତି ଅଣ୍ଟାରେ। ଆଉ ଗୋଟେ କଥା ସେ ମଲ୍ଲିକା ସେରାବତୀ ଜାଣିଥିବ ହିରୋଇନ ସିଏ ବା ଡ୍ରେସ୍ କିଣିବ ମତେ ନ ପଚାରିକି ଡ୍ରେସ୍ କିଣିବନି। ଆଜ୍ଞା ଆପଣ ରାଶି ଦେଖିଦେବୁ ରାଶି ସହିତ ଡ୍ରେସ୍ର ବି ସମ୍ପର୍କ ଅଛି। ଆଉ ମୁଁ ପଣ୍ଡିତ ନା ତମେ ପଣ୍ଡିତ ମତେ ପଚାରୁଛ ସବୁ ସେଥିରେ ଡ୍ରେସ୍ ରାଶି ସବୁ କନେକ୍ସନ। ଆଉ ଗୋଟେ କଲ୍ ଆସୁଛି ନେଇଯିବା। ହ୍ୟାଲୋ। ହଁ ହ୍ୟାଲୋ। अरे हेलो कौन हेलो ये कौन
ଆଜ୍ଞା ମୋ ରାଶିରେ କ'ଣ ହବ ଟିକେ କହିଲେ? ତୁମର କୋଉ ରାଶି ହୋ? ବିଛା ବିଛା। ଏବେ ବିଚାର ଭଲ ନାହିଁ। ଶୁଣ ତୁମ ଗୋଟେ ପ୍ରତିକାର କହୁଛି, ତମେ ଶୁଣ ମନ ଦେଇକିରି। ଶନିବାର ଦିନ, ବୁଝିଲ? କୋଉ ଦିନ? ଶନିବାର ଶନିବାର। ଶନିବାର ଦିନ ଯିବ ଗାଁରେ ଯୋଉ ବୁଲା କୁକୁର ବୁଲୁଥିବେ, ସେ ବୁଲା କୁକୁର ଗୋଟେ ଧରି ଆଣିବ। ଆଜ୍ଞା ସେ ବୁଲା କୁକୁରକୁ ଲକ୍ସ ସାବୁନରେ ଭସିକିରି ଭଲିକି ଗାଧେଇ ଦେବ ହେଲା। ତାପରେ ଯିବ ପୁରୀ ମଇଦା ନେଇ ଆସିବ, ପୁରୀ ଛାଣିବ, ଭଲ ଡାଲମା ଟିକେ କରିବ, ଆଜ୍ଞା ଆଜ୍ଞା। ତାକୁ ଭଉତିକି ଖୁଆଇବ, ଆଉ ତାକୁ ଚାରିପଟରୁ 4 ଥର ନମସ୍କାର କରିଦେବ, ତମ ଗ୍ରହ ଦୋଷ କଟିଯିବ। ଆଜ୍ଞା ସାର୍ ଆଜ୍ଞା ଧନ୍ୟବାଦ। ପଣ୍ଡିତ ବାବୁ ଆଜି ତ ଆମର ଟାଇମ୍ ହେଇଗଲାଣି, କାର୍ଯ୍ୟକ୍ରମଟାକୁ ବନ୍ଦ କରିବା ପାଇଁ ପଡ଼ିବ। ଆପଣ ଆମ